ອນນີ້ກະໄປພະທາດທີສອງ. ບໍ່ 5 ໂມງແລງພຸ້ນເດ້ລະ. ແມ່ນ ອີກ 1 ຊົ່ວໂມງ. ເຂົາວ່າລົດຄິວຄັນສຸດທ້າຍນີ້ກໍຄື 5 ໂມງແລງ. ສະແດງວ່າເຮົາຍັງຂຶ້ນໄດ້ຢູ່ເນາະ. ຂຶ້ນໄດ້ຢູ່ ຕອນນີ້ຫາກະ 4 ໂມງ. ຖາມກັນເບິ່ງ. ສົມກັບເຮົາຢາກມາຢູ່ດອກຂ້ານ້ອຍ. ສາທຸ. ເພາະວ່າມັນເຢັນນະ ມັນເຢັນແລ້ວກໍມັນກໍງາມນຳ ໄດ້ເຫັນໝອກນຳ. ສາທຸ. ວ້າວ ປີນີ້ແຮງເຢັນ ເນາະ. ໂດຍ. ລົດຄິວສຸດທ້າຍຄື 5 ໂມງເຢັນວ່າຕິ ເພິ່ນວ່າ ແມ່ນບໍ່? 5 ໂມງເຢັນແມ່ນບໍ່? 5 ໂມງເຢັນ. ໄປ. ດຽວ ໃຫ້ຄົນທັນສະໄໝເພິ່ນມາກ່ອນ ມາກົດໃຫ້ແດ່. ເຂົາໄປແລ້ວເດ້. ຮະ? ເອົ້າ ມາຄືດີແທ້ ຄືທັນສະໄໝແທ້. ຈະແມ່ນສູງເນາະຢູ່ນີ້ ມີບັນໄດສອງຊັ້ນ ບັນໄດເລື່ອນ ກໍສະແດງວ່າອາດຊິສູງກວ່າໂຕນັ້ນເດ້ນີ້. ນີ້ນະ ໂອ້ ພະທາດເຈດີ ອັນນີ້ກໍງາມ. ໄປຂ້ານ້ອຍ ໄປ ໄປກາບເພິ່ນ. ອັນນີ້ຂອງເຈດີພະພັນປີຫຼວງບໍ່ນີ້ ເພິ່ນສ້າງຂຶ້ນ. ພະພຸດທະສິລິກິດ ອໍ ແມ່ນຫັ້ນເດ້. ເອົາ ສາທຸ. ສາທຸ. ຕອນນີ້ຄື ໝ່ອງນີ້ຄືອັນ ໝ່ອງບັນຈຸພະອາໂປທາດ, ພະສັບພັນນະລັງສີທາດ ແລະກະພະອໍລະຫັນຕະທາດໃນສະໄໝພຸດທະການ, ໂດຍຊິມີຂອງພະມະຫາໂມກຄັນລານະ, ພະສາລີບຸດ ແລະກະພະອໍລະຫັນຕະທາດລວມ ແລະກະພະສິວະລີ, ອົງຄຸລິມານ, ພະເວຍາກັບປະ, ພະມະຫາຂະຈາຍະນະ ແລະ ພະຍັງຄິກະເຖລະ ເປັນທີ່ບັນຈຸພະບໍລົມສາລີລິກະທາດນຳ. ເອົາ ສາທຸ. ເປັນບຸນວາສະໜາຂອງຜູ້ຂ້າ. ສາທຸ. ງົດງາມຍິ່ງນັກ. ສາທຸ ສາທຸ. ອະໄລອັນນີ້ ຖວາຍພະພອນບໍ? ຖວາຍພະພອນ. ຂຽນລົງໄປ ຖວາຍພະພອນ. ຂ້າພະພຸດທະເຈົ້າ ເອົາ ຖວາຍພະພອນ ຂຽນໄປ ຖວາຍພະພອນ ຂ້າພະພຸດທະເຈົ້າ ພະມະຫາສະຫຼາມໄຊ ກັນລະຍານະຄຸດໂຕ. ສາທຸ. ໂອ້ ສວຍງາມມາກ ເຈດີເພິ່ນ. ໄປ ລົງໄປເບິ່ງທາງຂ້າງປະ. ແຕ່ວ່າທາງໃນນີ້ເຢັນໆ ພື້ນໄມ້ຫີນອ່ອນ ພື້ນຫີນອ່ອນນະ ເຢັນຂະໜາດ ສະອອນເພິ່ນເນາະ ບັນຍາກາດເຢັນຂະໜາດເນາະ. ພຸ້ນນະ ມີເມກມີໝອກອີກ. ປາດໂທ້ ພີ້ໆໆ ໝອກມັນມາຫາເຮົາພີ້ນະ ຂະນ້ອຍແມ. ໝອກມັນມາຫາເຮົາພີ້. ບັນຍາກາດແມ. ໂອ້ ຄວັນມັນມາເລີຍ ພຸ່ງເຂົ້າມາຫາເລີຍນີ້. ກ້ອງຈັບໄດ້ບໍ່ບຸເນາະ? ບໍ່ເຫັນເນາະ ກ້ອງຈັບບໍ່ເຫັນເນາະ. ມັນກໍຢາກມົວໆຢູ່ດອກ. ເອົາຖົງເນາະ ເອົາຖົງມາກອກອາກາດ ແລ້ວເອົາໄປບ້ານເຮົາ. ໂອ້ ທຳໄມອອກມາຄັກນະ ບັນຍາກາດດີດີ. ແຕ່ຄັນໜ້າໜາວນີ້ແຮງຊິຄັກນີ້ ເບິ່ງຊົງນີ້ໝອກນີ້ ແຮງຊິອັນຂະໜາດເລີຍນີ້. ໂອ້ ຄັກໆໆ ຄັກຢູ່ ເພິ່ນເຮັດ. ໂອ້ ຫີນ ມີແຕ່ຫີນທັງນັ້ນ ສຸດຍອດແລ້ວຂະນ້ອຍ. ສະແດງວ່າຫຼາຍປີແລ້ວນີ້ ມັນຈົນຖືກລົມ ຖືກຝົນ ຖືກຫຍັງຈົນສະເກັດຫຼຸດເບິດລະ. ອັນໃດ ໝອກເຂົາບໍ່? ເອົາໄປສຳຜັດບັນຍາກາດ ຫາຍໃຈສູດເລິກໆເດີ ຂະນ້ອຍເດີ. ປະກາດ ອັນນີ້ໄມ່ໃຊ່ໝອກ ເປັນ PM 25. ສູດຫາຍໃຈເລິກໆເດີ ຂະນ້ອຍ. ມັນສູດເຂົ້າໄປແລ້ວເຢັນຮອດປອດພຸ້ນ. ໂອ້ຍ ຄັກໆ. ດຸສິດເນາະ. ນີ້ເຮົາຊິເຫັນໄດ້ວ່າ ຈັກເຢັນບໍ່ເຢັນນີ້ ກໍຄືຕົ້ນໄມ້ນີ້ມັນຊິມີມອດເກາະຕາມຕົ້ນໄມ້ນີ້ເຕັມໜຶ່ງ. ຄືໝ່ອງນີ້ນີ້ເຢັນທັງປີ ຂະໜາດມາຊ່ວງໜ້າຮ້ອນ ແຕ່ໝ່ອງນີ້ນີ້ຄືເຢັນເລີຍ ເປັນທຳມະຊາດອັນໃຫ້ຄວາມຮົ່ມລື່ນ ແລ້ວກະພືດສວຍສົດງົດງາມ ຊົມຊື່ນດີໝ່ອງນີ້ ສະຖານທີ່ແຫ່ງນີ້ນີ້ ເຢັນທັງປີ. ຄັນໜ້າໜາວຊິສ່ຳໃດເດ ໝອກກຳລັງມາ ໝອກກໍກຳລັງປິວມາຫັ້ນເດ. ໂອ້ ໝອກ ພຸ້ນນະ ລົມວືໆມາເລີຍ. ປາດ ເຢັນຂະໜາດ. ໂອ້ຍ ຢາກຢູ່ແບບນີ້ດົນໆເດ້ເນາະ. ພຸ້ນນະ ທາງຜູ້ ໄປເບິ່ງທາງຜູ້ ທາງຜູ້ກໍໝອກມາຄືກັນ. ຫັ້ນ ຕຽມຕົວເດີນທາງກັບວ່າຊັ້ນ. ໄປຊັ້ນ ໄປ. ຫັ້ນ 17 ນາລິກາພຸ້ນ. ບໍ່ໄດ້ຫາກັນງ່າຍໆເດ້ຄັບນີ້ ອາກາດແບບນີ້. ໃຊ່ ແມ່ນ. ວັນນີ້ຖືວ່າເຮົາ ມັກບັນຍາກາດແບບນີ້. ເພິ່ນວ່າ 17 ນາລິກາເດ້ລະ ອັນນີ້ມັນບໍ່ທັນຮອດເຄິ່ງມັ້ງ. ໂດຍ. ໄປ. ຄັກໆ ຂະນ້ອຍ. ແຕ່ວ່າຄັນເຮົາມາໜ້າໜາວນີ້ ມັນອາດຊິບໍ່ເຫັນຫຍັງເລີຍເດ້. ມັນອາດຊິປົກຄຸມເບິດນີ້ ອາດຊິບໍ່ເຫັນເຈດີກໍໄດ້. ເຫຼືອແຕ່ລາວເນາະ ລາວເປັນຜູ້ສຸດທ້າຍເພື່ອນເລີຍນີ້. ເພິ່ນບໍ່ກ້າຂຶ້ນມາເລີຍເນາະ. ບໍ່ເປັນຫຍັງ ເຮົາຍັງໄປຊົມວິວໝ່ອງຈອດລົດເອົາ. ໂດຍ ແມ່ນ. ເອົາພາບສວຍໆງາມໆມາໃຫ້ທຸກທ່ານທຸກຄົນໄດ້ຊົມກັນເດີ. ເອົາພັກເບຣກໄວ້ພຽງເທົ່ານີ້ ມີໂອກາດກໍມາຢ້ຽມ.